ཇུ་ལེ་ཞུས་ཏེ་ནང་ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་བཞུགས་པའི་སྐྱབས་གནས་རིན་པོ་ཆེ་ལྷན་རྒྱས། ཏེ་ནེ་མཁན་པོ་དགེ་བཤེས་ལྷན་རྒྱས་དང་ཚོགས་གཙོ་ཚོགས་པའི་ཏེ་ནེ་ཚོགས་མི་ལས་བྱེད་པ་དང་ཚང་མ་ལ་ཏེ་ནེ་འཚམས་འདྲི་བཀྲ་ཤིས་བདེ་ལེགས་ཞུས་ཏེ་ད་མདང་ང་ཏང་ཏེ་ནེ་རྗེ་བཙུན་སྒྲོལ་མའི་བསྟོད་པ་ཏེ་ནེ་རྒྱུད་ཀྱི་རྒྱལ་པོ་ཕྱག་འཚལ་21མ་ཞུས་ཏེ་ད་ཏེ་ནེ་ཙ་པིག་ཞིག་ང་ཏང་ཞུན་ཡོངས་ཏེ། འོ་ད་སྐྱོད་པ་དང་ཏེ་ནེ་ང་ཏང་མྱ་ངན་སེལ་བའི་སྒྲོལ་མའི་ཚིགས་བཅད་པོ་ཏེ་ནེ་ཚིགས་བཅད་ང་ཏང་10པ་བོ་ཀའོ་ཤོ་ལོ་ཀ་10པ་བོ་ང་ཏང་ཚར། འོ་ད་དེ་རིང་ཏེ་ནེ་ང་ཏང་འགྲོ་བ་འགུགས་པའི་སྒྲོལ་མ་ཡང་ན་ཕོངས་པ་ཐམས་ཅད་སེལ་བའི་སྒྲོལ་མ་ཞུས་ཏེ། ཏེ་ནེ་ཁོང་ངི་ཏེ་ནེ་སྐུའི་བསྟོད་པ་དང་ཏེ་ནེ་ཤོ་ལོ་ཀ་པོ་ཏེ་ནེ་11པའོ་ཞུ་ཡིན། ཏེ་དང་མཉམ་པོ་ཏེ་ནེ་མདང་ངས་ཏེ་ནེ་སྒྲོལ་མའི་ད་རྗེ་བཙུན་སྒྲོལ་མ་ཏེ་ནེ་ང་ཏང་ད་སྒྲོལ་མའི་ཕན་ཡོན་ཏེ་ནེ་ང་ཏང་རྗེ་བཙུན་སྒྲོལ་མའི་ཏེ་དག་ས་ང་ཏང་སྒྲོལ་མ་21གི་ཏེ་ནེ་ང་ཏང་གསོལ་བ་སྨོན་ལམ་བཏབ་སྟེ་ཏེ་ནེ་སྒྲོལ་མའི་བསྟོད་པ་དང་ཏེ་ནེ་ང་ཏང་ཡི་གེ་10པ་ཏེ་ནེ་ས་ག་མཛད་ན་ད་ཏེ་བ་ཅི་ཕན་ཡོན་ཡོད་ཀྱག་ཏེ་སྐོར་བང་མཉམ་དུ་ཏེ་ནེ་ངས་ཕན་ཡོན་རེ་རེ་ཞུ་ཡིན་ཧ་ལ་ལེ། ཏེ་བོ་སྐྱོད་པ་སང་ཏེ་ནེ་ཡང་མང་པོ་ཞིག་གི་ཀ་མ་འཕྲོས་ས་ཏེ་ནེ་ད་ཨིན་ནའང་ཏེ་ནེ་ང་ཏང་ད་དེ་རིང་ཏེ་ནེ་ཕོངས་པ་ཐམས་ཅད་སེལ་བའི་སྒྲོལ་མ་མོལ་ཏེ་ད་ཕོངས་པ་ཞུ་ཅེས་དོན་དག་པོ་ང་ཏང་ཏེ་ནེ་བདེན་པའི་ནོར་གྱིས་ཕོངས་ཏེ་ཡོད་འགྲོ། ཡ་ཏེ་ནེ་ང་ཏང་ཡོན་ཏན་གྱིས་ཕོངས་ཏེ་ཡོད་འགྲོ། ད་འཛམ་བུ་གླིང་ངི་ནང་ཕོངས་ཟེར་ཅེས་ཏེ་དོན་དག་པོ་མེད་མཁན་ཧ་ལ་ལེ། ང་ཏང་ཟེར་ན་མེད་མཁན་ནི་དོན་དག་ནོག། ཕོངས་པ་ཞུ་ཅེས་པོ་མ་ནེ་ང་ཏང་ཏེ་ནེ་ད་ནོར་གྱིས་ཕོངས་ཟེར་ན་ཀ་ཏོ་ནོར་མ་ལྡན་ན་མོལ་ལ་ནོག། ངལ་བ་ཅན་ཟེར་ང་ཏི་ངལ་བ་ཅན་ཞུ་ཡ་མེད། ད་ཕོངས་ཞུ་ཅེས་དོན་དག་པོ་ངལ་བ་ཅན་ཡ་ནི་ཟས་ནོར་རེ་ཕོངས་ཏེ་ཡོད་འགྲོ། ཡ་ང་ཏང་ནོར་ཅ་ལག་གི་ཕོངས་ཏེ་ཡོད་འགྲོ། ཡ་ང་ཏང་ཏེ་ནེ་དག་ས་དམ་པའི་ཆོས་ཀྱི་ཕོངས་ཏེ་ཡོད་འགྲོ། མ་མཁྱེན་ན་འོ་ད་ཕོངས་ཏེ་ནོག་ཧ་ལ་ལེ། འོ་ཏེ་ནང་བཞིན་ནོར་མེད་ན་ནོར་རེ་ཕོངས་ཏེ་ནོག་ཧ་ལེ། ཏེ་ནེ་ང་ཏང་འདོན་ཐང་དང་གོན་རྒྱུ་ན་བཟའ་མེད་ན་ཏེ་ནེ་ཟ་རྒྱུ་འཐུང་རྒྱུ་ཕོངས་ཏེ་ནོག། ཏེ་ནེ་ང་ཏང་རྒྱལ་བའི་གསུང་རབ་མ་སྦྱང་ང་བཞུགས་ན་ཏེ་ནེ་ང་ཏང་ཆོས་སེ་ཕོངས་ཏེ་ནོག། སྐྱོད་པ་སང་འོ་ཏེ་ཕོངས་པ་འོན་ཀ་ཟུག་སེལ་ཡིན། ཏེ་འོ་ཏེ་ནེ་སྒྲོལ་མ་ཏེ་བོའི་ཏེ་ནེ་བསྟོད་པ་ཙོགས་པོ་ང་ཏང་ཤོ་ལོ་ཀ་ཞུ་ན་འོ་ད་ཅི་ནོག་ཟེར་ན། ཕྱག་འཚལ་ས་གཞི་སྐྱོང་བའི་ཚོགས་རྣམས། ཐམས་ཅད་འགུགས་པར་ནུས་པ་ཉིད་མ། ཁྲོ་གཉེར་གཡོ་བའི་ཡི་གེ་ཧཱུྃ་གིས། ཕོངས་པ་ཐམས་ཅད་རྣམ་པར་སྒྲོལ་མ་ཞུ་མཁན་མོ་ནོག། འོ་ད་ཡང་ཕྱག་འཚལ་ཕྱག་འཚལ་ཞུ་ན་ང་ཏང་ཕྱག་འཚལ་21ཡང་ནེ་ཏེ་ནེ་ཕྱག་འཚལ་11པའོ། སུ་ཨ་ཏེ་ནེ་ང་ཏང་ཕྱག་འཚལ་ཏེ་ནོག་ཟེར་ན་འོ་ད་ཏེ་ནེ་དག་ས་ང་ཏང་ཕོངས་པ་ཐམས་ཅད་སེལ་བའི་སྒྲོལ་མ་ཞུ་སྟེ་ཏེ་ཕོངས་པ་ཟེར་ན་ང་ཏང་ད་ཅིག་ང་ཏང་ཟ་རྒྱུ་འཐུང་རྒྱུ་མེད་འགྲོ། གོན་རྒྱུ་མེད་འགྲོ། ཡ་ནོར་ཅ་ལག་མེད་འགྲོ། ཡ་ཆོས་ཀྱི་ཕོངས་ཏེ་ན་འོ་ད་ཏེ་ཚང་མ་མེད་མཁན་ཀ་ཟུག་མཛད་དེ་ང་ཏང་སེལ་བཅུག་ཡིན་ཏེ་སྐོར་ལ་ནོག། ཡ་སྒྲོལ་མའི་མཚན་གཉིས་པ་ང་ཏང་འགྲོ་བ་འགུགས་པའི་སྒྲོལ་མའང་ཞུ་ཡ་ནོག་ལ། འགྲོ་བ་ཚང་མ་འགུགས་པའི་སྒྲོལ་མ་ཞུས་ཏེ། འོ་ད་ཏེ་ནང་ནེ་ཏེ་ནེ་ཕོངས་པ་འཕྲོད་པའི་ཕོངས་པ་ཏེ་ནེ་ང་ཏང་ཐམས་ཅད་སེལ་བའི་སྒྲོལ་མ་ཕྱག་འཚལ་ཏེ། འོ་ད་ཏེ་ནེ་ང་ཏང་ས་གཞི། འོ་ད་ས་གཞི་ཞུ་ན་ཀ་ཏོ་ཏེ་ནེ་བདེན་པའི་ང་ཏང་དག་ས་ཅི་ཞུ་ནོག་ཟེར་ན་ད་ཁོ་རང་ས་ཀྱད་པ་ཞུ་ནོག་པ། ད་ས་གཞི་ལེ། འོ་ཏེ་ས་གཞི་བའི་ཨ་ལ་སྐྱོང་མཁན་ནི་ཏེ་ནེ་ང་ཏང་ཕྱོགས་སྐྱོང་10ཟེར་ཏེ་ཡོད་ཀྱག། ཕྱོགས་སྐྱོང་མཁན་10། ཧ་ལ་ལེ། འོ་ཏེ་ཕྱོགས་སྐྱོང་བའི་ད་ང་ཏང་ལྷ་ཀླུ་གནོད་སྦྱིན་ཟེར་ཏེ་ཟུག་ག་10ཡོད་ཀྱག། འོ་ཏེ་ས་གཞི་སྐྱོང་ཟེར་ཅེས་དོན་དག་པོ་ཕྱོགས་སྐྱོང་ཧ། ཏེ་ནེ་ཕྱོགས་10སྐྱོང་བའི་ཏེ་ནེ་ལྷ་རིགས་ཡོད་ཀྱག། ཀ་ཏེ་ནེ་དང་པོ་ནོག་ལྷའི་དབང་པོ་ཏེ་ནེ་བརྒྱ་བྱིན་ཞུ་ཡོད་ཀྱག། ཧ་ལ་ལེ། ལྷའི་དབང་པོ་ཏེ་ནེ་ཅི་ཞུ་ནོག་ཟེར་ན་བརྒྱ་བྱིན་ཞུ་ནོག། ཀ་བ་ང་ཏང་སཾསྐྲྀཏ་ན་ཨིནྡྲ་ཞུས་ཏེ། ཏེ་ནེ་གཤིན་རྗེ་ཞུ་མཁན་པོ་ཧ་ལ་ལེ། གཤིན་རྗེ་ཞུ་མཁན་པོ་ཏེ་ནེ་ང་ཏང་ཡམ་རཱཇ་ཞུ་ནོག། གཤིན་རྗེ་ཧ་ལ་ལེ། ཏེ་ནེ་ཆུ་བདག་ཞུ་ནོག། ཆུ་བདག་ཞུ་མཁན་པོ་ཏེ་སྔ་ལ་ངས་ཞུས་ཏེ་ཏེ་ནེ་ང་ཏང་ཅི་ཟེར་ནོག་ཟེར་ན་ཆུའི་བདག་པོ་ཞུས་ཏེ་ཏེ་ནེ་ང་ཏང་ད་ཏེ་ནེ་ཝ་རུ་ಣ་ཞུས་ཏེ་ཝ་རུ་ಣ་དེབ་ཧ་ལ་ལེ། ཝ་རུ་ಣ་དེབ་ཆུའི་བདག་པོ། ཏེ་ནེ་ང་ཏང་གནོད་སྦྱིན་ཟེར་ནོག། ད་ང་ཏང་གནོད་སྦྱིན། ད་གནོད་སྦྱིན་ལ་ཏེ་ནེ་ང་ཏང་ཁ་ཅིག་གི་ཏེ་ནེ་ང་ཏང་ཅི་ག་ཞུ་ནོག་པ། ད་ཡི་ང་ཏང་སཾསྐྲྀཏ་ན་གནོད་སྦྱིན་ཞུས་ཏེ་ཀུ་ཝེ་ར་ཞུས་ཏེ་ལེ་ཀུ་ཝེ་ར། འོ་ད་ཏེ་ན་ཙོགས་ལ་ཏེ་ནེ་ང་ཏང་མེ་ལྷ་ཡོད་ཀྱག་པ། མེ་ལྷ་ཨག་ནི་དེབ་ཞུས་ཏེ། ཏེ་ནེ་སྲིན་པོ་ཡིན་ནོག་པ། ཏེ་ནེ་སྲིན་པོ་ང་ཏང་རཀྵ་ས་ཞུས་ཏེ། འོ་ད་ཏེ་ན་ཙོགས་ལ་ང་ཏང་རླུང་ལྷ་ཡིན་ནོག། རླུང་ལྷ་ཏེ་ནེ་ཝ་ཡུ་དེབ་ཞུ་ནོག། འོ་ད་ཏེ་ན་ཙོགས་ལ་ང་ཏང་ཚངས་པ་ནོག། ཚངས་པ་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་ཏེ་ནེ་ཨིཤ་ཝ་ནི་ཞུ་ནོག། ཨིཤ་ཝ་ནི། འོ་ད་ཏེ་ན་ཙོགས་ལ་ཏེ་ནེ་ང་ཏང་ཚངས་པའི་སྟེང་ནེ་ཏེ་ནེ་ཨ་ལ་འབྱུང་པོ་ནོག་ལེ། ད་ཅི་ག་འབྱུང་པོ་ཨ་ཏེ་ནེ་ཨིཤ་ཝ་ནི་ཞུ་ནོག། འོ་ད་ཏེ་ནེ་ང་ཏང་ཚངས་པ་ཅི་ཞུ་ནོག་ཟེར་ན་བྲཧ་མ་ཞུ་ནོག་ད་ལེ། འོ་ཏེ་ནེ་སའི་ལྷ་མོ་ཞུ་ཅེན་པ་ད་ང་ཏང་སའི་ལྷ་མོ་བརྟན་མ་12་ཞུ་ཏེ་དག་ས་ང་ཏང་ཡོད་མི་ར། འོ་ད་ཁོང་ལ་ཏེ་ནེ་ང་ཏང་སཾསྐྲྀཏ་ན་ཅི་ཞུ་ནོག་ཟེར་ན་བྷུ་མི་པ་ཏི་ཞུས་ཏེ་ལེ། བྷུ་མི་ན་ས་ཀྱད་ཏེ་ནེ་འོ་ཡི་ཚང་ཀ་ཏེ་ནེ་ཕྱོགས་བཅུ་སྐྱོང་བའི་ཏེ་ནེ་ང་ཏང་ཅི་ནོག་ཟེར་ན་ཏེ་ནེ་ཕྱོགས་སྐྱོང་བཅུ་ཟེར་ནོག་ལེ། ལྷའི་དབང་པོ་བརྒྱ་བྱིན་དང་གཅིག། གཤིན་རྗེ་དང་གཉིས། ཆུ་བདག་དང་གསུམ། གནོད་སྦྱིན་དང་བཞི། མེ་ལྷ་དང་ལྔ། སྲིན་པོ་དང་དྲུག། རླུང་ལྷ་དང་བདུན། འབྱུང་པོ་དང་བརྒྱད། ཚངས་པ་དང་དགུ། ཏེ་ནེ་སའི་ལྷ་མོ་ནང་ཏེ་ནེ་བཅུ་མོལ་ཏེ། འོ་ཏེ་བོ་ཅི་ཟུག་ཟེར་ན་ཕྱག་འཚལ་ས་གཞི་སྐྱོང་བའི་ཚོགས་རྣམས་མོལ་ཏེ། འོ་ད་ཕྱག་འཚལ་ཏེ་ནེ་ཕོངས་པ་ཐམས་ཅད་སེལ་བའི་སྒྲོལ་མ་ཡང་ན་འགྲོ་བ་འགུགས་པའི་སྒྲོལ་མ་ཉེ་རང་ཕྱག་འཚལ་ཏེ། འོ་ད་ཕྱོགས་སྐྱོང་བའི་ཏེ་ནེ་ང་ཏང་ཕྱོགས་སྐྱོང་བཅུ། འོ་ད་ཏེ་ནེ་ཏེ་ཁོང་ངི་ཏེ་འོ་ཏེ་འཁོར་དུ། ཏེ་ནེ་ད་ཕྱོགས་སྐྱོང་བཅུའི་ཏེ་ནེ་འཁོར་དུ་ཡོད་ཁན་ནི་ཏེ་ནེ་ཉི་མ་ཧ་ལ་ལེ། ཉི་མ་སོགས་པའི་ཏེ་ནེ་གཟའ་ཆེན་བརྒྱད་ཟེར་ཁན་ཅིག་ང་ཏང་སྤེ་ར་སལ་ལ་ནོག་ལེ། གཟའ་ཆེན་བརྒྱད་ཟེར་ཏེ། གཟའ་ཆེན་པོ་བརྒྱད་ཞུས་ཏེ། ད་གཟའ་ཆེན་པོ་བརྒྱད་ལའང་ཡང་ཏེ་ནེ་མཚན་རེ་རེ་ཡོད་ཀྱག། ད་ཡུང་ང་ཏང་མ་རྒྱས་པ་ན་མ་ཡང་ཅི་ག་ཆ་ཅེས་འདུག། ཏེ་གཟའ་ཆེན་པོ་བརྒྱད་པོ་མ་ཞུ་ན་འགྲིག་ཏེ་ནོག། འོ་ད་ཉི་མའི་འཁོར་ལ་ཡོད་པའི་གཟའ་ཆེན་པོ་བརྒྱད་ཚང་མ་ཏེ་ནེ་ང་ཏང་ཞི་བ་རྒྱས་པ་དབང་དྲག་པོ་ཞུས་ཏེ་ཞི་རྒྱས་དབང་དྲག་ཟེར་ཁན་ནི་ཏེ་ནེ་ཕྲིན་ལས་སི་ལས་སི། འོ་ད་ཏེ་ནེ་ཙམ་ཞིག་ཏེ་ཚང་མས་ཏེ་ནེ་དག་ས་རྗེ་བཙུན་དག་ས་འགྲོ་བ་འགུགས་པའི་སྒྲོལ་མ་ཡ་ཕོངས་པ་ཐམས་ཅད་སེལ་བའི་སྒྲོལ་མ་འགྲོ་བ་འགུགས་པའི་སྒྲོལ་མས་ཏེ་ནེ་པ་བྲན་དུ་བཀོལ་ལ་མཛད་དེ་ཞུ་ནོག་ད་ལེ། འོ་ད་བདེན་པ་ཏེ་ནེ་ཨི་ཕྱོགས་སྐྱོང་བཅུ་དང་ཏེ་ནེ་ཉི་མ་དང་ཏེ་ནེ་གཟའ་ཆེན་བརྒྱད་པོའང་ཏེ་ནེ་བྲན་དུ་བཀོལ་ལ་མཛད་དེ་ཏེ་ཚང་མ་འགུགས་མོལ་ཏེ་ནོག། ད་ཐམས་ཅད་འགུགས་ཞུ་ཅེས་སི་དོན་དག་པོ་ཚང་མ་བཀུག་ཅེས་སི་ལ། བཀུག་དང་བཀུག་པར་མཛད་པའི་ཏེ་ནེ་ནུས་པ་དང་ལྡན་པ་ཉིད་མོལ་ཏེ་ནོག། སུ་མོལ་ཏེ་ནོག་ཟེར་ན་ཏེ་ནེ་ང་ཏང་འགྲོ་བ་འགུགས་པའི་སྒྲོལ་མ་ཡང་ན་ཕོངས་པ་ཐམས་ཅད་སེལ་བའི་སྒྲོལ་མ་ཞུས་ཏེ་ནོག་ཧ་ལ་ལེ། ཏེ་ནེ་ཏེ་ཚང་མ་འཁོར་དུ་བསྡུ་ཉན་ཁན་ནི་ཏེ་ནེ་པ་ད་རྗེ་བཙུན་སྒྲོལ་མ་ཁོ་སངས་རྒྱས་ཏེ་ནེ་སངས་རྒྱས་ཉིད་ཁོ་རང་ཨིན་ཁན་པོ་ཏེ་ཀ་ནེ་ང་ཏང་ཧ་གོ་ཀྱག། མཐུ་དང་ནུས་པ་འོ་ཏེ་བོའང་ཏེ་ནེ་ཞི་བའི་སྒོ་ནེ་རྒྱས་པའི་སྒོ་ནེ་དབང་གི་སྒོ་ནེ་དྲག་པོའི་སྒོ་ནེ་ཞི་བའི་དབང་ཏེ་ནེ་ཞི་བའི་ལས་མཛད། རྒྱས་པའི་ལས་མཛད། དབང་གི་ལས་མཛད། དྲག་པོའི་ལས་མཛད་ཟེར་ཏེ་འོ་ཏེ་སྒོ་ནེ་ཏེ་ནེ་འགྲོ་བ་ཚང་མ་ཏེ་ནེ་པ་བྲན་དུ་བཀོལ་ལ་མཛད་དེ་འགུགས་པར་ཏེ་ནེ་ནུས་པ་དང་ལྡན་པ་ཉིད་མོལ་ཏེ་འོ་ཏེ་ཟེར་ཏེ་ནོག། འགུགས་པར་ནུས་མ་ཉིད་མ་ཟེར་ཏེ་འོ་ཏེ་ནོག། ཏེ་ནེ་རྗེ་བཙུན་སྒྲོལ་མའི་ཏེ་ནེ་ཞལ་རས་པོ་ཀ་ཟུག་ཞིག་ཡོད་ཀྱག་ཟེར་ན་དག་ས་ང་ཏང་ཟེར་ན་ཞལ་རས་སོགས་པོ་ཏེ་ནེ་ང་ཏང་ཙ་པིག་ཞིག་ཏེ་ནེ་ཁྲོ་བོའི་ཉམས་དང་ལྡན་པ་ཁྲོ་གཉེར་ཧ་ལ་ལེ། ཏེ་ནེ་གཡོ་བ་ཙ་པིག་ཞིག་ཡོད་དེ་ཧ་ལ་ལེ། ཏེ་ནེ་ཁྲོ་མོའི་རྣམ་པར་བཞུགས་པའི་ཁོང་ནི་ཐུགས་ཀ་བོ་ནི་ཏེ་ནེ་སྐུ་གཟུགས་པོ་ཏེ་ནེ་ཁྲོ་མོའི་རྣམ་པར་བཞུགས་པའི་ཏེ་ནེ་ཐུགས་ཀའི་ས་བོན་ཞུ་ན་ད་སིད་པོ་ཞུ་ནོག་པ་ཧ་ལ་ལེ། ང་ཏང་བིཇ་ཙོགས་པོ་ཏེ་ནེ་གཞུང་པོ་ནི་ས་བོན་པོ་ཅི་ནོག་ཟེར་ན་ཡི་གེ་ཧཱུྃ་ཅིག་ཡོད་ཀྱག་ཐུགས་ཀའི་ཀ་ནེ། འོ་ཏེ་ཡི་གེ་ཧཱུྃ་ཨེ་ཏེ་ནེ་འོད་ཟེར་བའི་ཡི་གེ་ཧཱུྃ་ཞུ་ཁན་པོ་ཡི་གེ་ཧཱུྃ་ཨེ་ཏེ་ནེ་འོད་ཟེར་གྱིས་ཧ་ལ་འོད་ཟེར་ཨེ་ཏེ་ནེ་ལྕགས་ཀྱུ་མོལ་ཏེ་ནོག། འོད་ཟེར་ཨེ་ལྕགས་ཀྱུ་ད་ཕྱག་ལོགས་ཤིག་ག་ཏེ་ནེ་ལྕགས་ཀྱུ་བསྣམས་ཏེ་ཡོད་ཀྱག་པ། ལྕགས་ཀྱུ་ཏེ་ནེ་ང་ཏང་དགོས་འདོད་ཐམས་ཅད་འོ་ཏེ་ནེ་མ་ནེ་བདེན་པའི་ད་མ་ནེ་ཅི་བསམ་འགྲུབ་པའི་ཏེ་ནེ་དགོས་ཤེས་སི་འདོད་པ་ཐམས་ཅད་བཀུག་སྟེ། ཏེ་ནེ་སེམས་ཅན་ད་ང་ཏང་ཅི་ཞུ་ནོག་ཟེར་ན་བདེན་པའི་སེམས་ཅན་དབུལ་ཕོངས་ཞུ་ནོག་ད་ལེ། སེམས་ཅན་པ་ཏེ་ནེ་མ་ནེ་ཁོ་རང་ངས་ང་ལ་ཞུ་བ་ཙོགས་ལ་ཏེ་ནེ་ང་ཏང་དོན་ཏང་ངི་ཕོངས་ཏེ་ཡོད་འགྲོ། ནམ་ཟའི་ཕོངས་ཏེ་ཡོད་འགྲོ། ཡང་ང་ཏང་ནོར་གྱི་ཕོངས་ཏེ་ཡོད་འགྲོ། ཡང་ང་ཏང་ས་ཞིང་ས་ཀྱད་དེ་ཕོངས་ཏེ་ཡོད་འགྲོ། ཡང་ང་ཏང་འོ་ད་ཏེ་ནང་ཏེ་ནེ་ད་དྲག་ཤོས་པོ་ང་ཏང་ད་པ་བདེན་པ་ཏེ་ཚང་མ་ཕོངས་ན་ད་ཏེ་ཙམ་མེད་ཀྱག་པ། ཨིན་ན་ཡང་ཏེ་ནེ་ང་ཏང་དམ་པའི་ཆོས་ལ་མ་ནེ་ཉམས་ལེན་མ་ཅོ་དམ་པའི་ཆོས་ཏེ་ནེ་ཧ་མ་གོ་བ་ང་ཏང་ཕོངས་ཏེ་ཡོད་ན་ཏེ་བོ་ཚང་མའི་སང་ཏེ་ནེ་སྡུག་བསྔལ་ཆེན་པོ་དང་ཏེ་ནེ་སྡུག་བསྔལ་འབྱུང་ཅེས་སི་རྒྱུ་ཞིག་ཨིན་ཀྱག། ད་ང་ཏང་གསུང་ཆོས་སི་གནད་དོན་ཚང་མ་མ་མཁྱེན་ན་འོ་ད་ཏེ་ནེ་ཡོན་ཏན་གྱི་ཕོངས་ཏེ་ཡོད་འགྲོ། འོ་ཏེ་ཡོན་ཏན་ནི་ཕོངས་ཏེ་ཡོད་ཁན་ནི་མེད་ཕོངས་ཏེ་ཟེར་ན་མེད་ཁན་ནི་ཧ་ལ་ལེ། ཏེ་ནེ་ཕོངས་པའི་ཏེ་ནེ་སྡུག་བསྔལ་ལི་ཉམ་ཐག་ཉམ་ཐག་ཧ་ལ་ཉམ་ཐག་པ་ཚང་མ་པ་སྡུག་བསྔལ་ལི་ནང་མནར་ཏེ་ཡོད་ཁན་ནི་ཉམ་ཐག་ཏེ་ནེ་ངལ་བ་ཅན་གུན་ཏེ་ནེ་རྣམ་པར་གྲོལ་ཏེ་ཏེ་ནེ་ཞི་ཞིང་པ་ཏེ་ནེ་ང་ཏང་ཏེ་ནེ་ཞི་བ་དང་མཉམ་པོ་མཛད་ཁན་མ་མོལ་ཏེ་ནོག། འོ་ད་ཨི་ནང་ནེ་ཅི་མོལ་ཏེ་ནོག་ཟེར་ན། དག་ས་ང་ཏང་ཕྱག་འཚལ་ས་གཞི་སྐྱོང་བའི་ཚོགས་རྣམས་ཐམས་ཅད་འགུགས་པར་ནུས་མ་ཉིད་མ་ཞུ་ཁན་བོ་ཏེ་ནེ་ཏེ་བོ་འགྲོ་བ་འགུགས་པའི་སྒྲོལ་མ་ཞུ་ནོག། ཏེ་ནེ་དག་ས་ཁྲོ་གཉེར་གཡོ་བའི་ཡི་གེ་ཧཱུྃ་གིས་ཕོངས་པ་ཐམས་ཅད་རྣམ་པར་སྒྲོལ་མ་ཞུ་ན་ཕོངས་པ་ཐམས་ཅད་ཏེ་ནེ་སེལ་བའི་སྒྲོལ་མ་མོལ་ཏེ། འོ་ད་འོ་ཏེ་ཤོ་ལོ་ཀ་ཚིགས་བཅད་བཞི་བའི་ནང་ཏེ་ནེ་ང་ཏང་ཞུ་རྒྱུ་བོ། ཏེ་ནེ་རྗེ་བཙུན་སྒྲོལ་མ་གཉིས་ཀྱི་ཏེ་ནེ་མཚན་ནི་གཉིས་སི་སྒོ་ནེ་ཏེ་ཟུག་ང་ཏང་ཏེ་ནེ་ཞུ་ཐུབ་ཀྱི་ཡོད་ཀྱག། འོ་ད་ཏེ་ནེ་ཁོང་གུན་ལ་གང་ལ་གང་འདོད་ཀྱི་གང་ལ་སུ་ཅི་དགོས་སི་ཏེ་བོའི་ཏེ་ནེ་ལོངས་སྤྱོད་པ་ལོངས་སྤྱོད་ཏེ་ནེ་ཐོགས་པ་མེད་པའི་ཏེ་ནེ་གཏེར་ཆེན་པོའི་དངོས་གྲུབ་ ཏེ་ནེ་མ་ནེ་རྒྱས་ཅུག་ག་མཛད་ཁན་མ་མོལ་ཏེ་ནོག། སུའ་མོལ་ཏེ་ནོག་ཟེར་ན་འོ་ད་དག་ས་ང་ཏང་འགྲོ་བ་འགུགས་པའི་སྒྲོལ་མ་ཡང་ཕོངས་པ་ཐམས་ཅད་ཏེ་ནེ་ཐམས་ཅད་སེལ་བའི་སྒྲོལ་མ་མོལ་ནོག། འོ་ད་ཏེ་ཡང་ནང་ཏེ་ནེ་ད་སློབ་དཔོན་ཏེ་ནེ་ཅནྡྲ་གོ་མི་ཞུ་ད་ལ་ད་སློབ་དཔོན་འོ་ད་སློབ་དཔོན་ཅནྡྲ་གོ་མི་ཞུ་བ་ཅིག་ན་འོ་ད་སློབ་དཔོན་ཅནྡྲ་གོ་མི་དང་ང་ཏང་དག་ས་ཁོང་ནེ་ཏེ་ནེ་སྒོ་ནེ་ཏེ་ནེ་ང་ཏང་དག་ས་རྗེ་བཙུན་སྒྲོལ་མའི་ཏེ་ནེ་ང་ཏང་ཡང་ཅི་ག་ཆུང་ཅིག་དག་ས་ང་ཏང་ལོ་རྒྱུས་ཆུང་ཅིག་ཞུ་ཡིན་ཧ་ལ་ལེ། དཔེར་ན་ད་སློབ་དཔོན་ཅནྡྲ་གོ་མི་ཏེའོ་གསུང་བ་མཛད་དུག། ཕྱག་འཚལ་ཕོངས་པ་ཀུན་ལ་སྐྱོབ་མཛད། འཚོ་བར་ནར་ཏེ་ཆུ་གུལ་སྐམ་མ་ཟེར་ཏེ་ད་བཀྲེས་པ་ཁྱོད་ལ་གསོལ་བ་བཏབ་པ་ལོངས་སྤྱོད་མི་ཟད་ཆར་རྒྱུན་འབེབས་མ་མོལ་ཏེ་ད་སློབ་དཔོན་ཅནྡྲ་གོ་མི་གསུང་བ་མཛད་དེ་ཀྱང་འོ་ད་ཏེ་ན་ཙོགས་ལ་ཏེ་ནེ་ང་ཏང་དག་ས་ཕོངས་པ་ཐམས་ཅད་རྣམ་པར་སྒྲོལ་བའི་ཏེ་ནེ་སྒྲོལ་མ་ཁོང་དང་ཏེ་ནེ་འགྲོ་བ་ཏེ་ནེ་ང་ཏང་འགྲོ་བ་ཚང་མ་ཏེ་ནེ་ཅི་ཡོད་ཀྱག་ཟེར་ན་འགུགས་པའི་སྒྲོལ་མ་ཁོང་རྗེ་བཙུན་མ་ཏེ་ནེ་ཉིད། ད་ཨི་ཟུག་ག་ཞུས་ན་ཏེ་ནེ་ཙ་པིག་ཞིག་སྐུ་གཟུགས་ཙོགས་པོ་སྨུག་ཐིབས་ཙོགས་ཤིག་བཞུགས་ཏེ་ཏེ་ནེ་ཉི་མའི་དཀྱིལ་འཁོར་རི་སྟེང་ང་ཏེ་ནེ་ང་ཏང་པདྨའི་ཞབས་གཡས་བརྐྱངས་པས་ཏེ་ནེ་རོལ་པར་བཞུགས་པ་ཟེར་ཏེ་ཏེ་ནེ་ཞལ་ཙམ་ཡོད་ཀྱག་ཟེར་ན་ཞལ་གཅིག་གཅིག་ཡོད་ཀྱག། ཕྱག་གཉིས་ཡོད་ཀྱག། ཏེ་ནེ་དག་ས་ང་ཏང་ཕྱོགས་མཚམས་བརྒྱད་འོ་ལེ་མཚམས་བརྒྱད་དང་གཟའ་བརྒྱད་ཀུན་ཏེ་ནེ་བཀུག་ག་མཛད་ཅེས་སི་ཕི་ཡ་ཏེ་ནེ་ལྕགས་ཀྱུ་བསྣམས་ཏེ་ཡོད་ཀྱག། ཏེ་ནེ་ཨི་བོ་ཕྱོགས་པོ་ནེ་ཏེ་ནེ་ང་ཏང་ཕྱག་གཡོན་ནེ་ཏེ་ནེ་ཅི་ཡོད་ཀྱག་ཟེར་ན་ཞགས་པ་ཞིག་བསྣམས་ཏེ་ཡོད་ཀྱག། འོ་ཏེ་ཏེ་ནེ་ཞགས་པ་ཚང་མ་ཅི་ཡོད་ཀྱག་ཟེར་ན་ཏེ་ནེ་བདེན་པའི་ད་ང་ཏང་དགོས་འདོད་ཐམས་ཅད་ཆར་དུ་ཉིལ་ཏེ་ཏེ་ཚང་མ་ཏེ་ནེ་ང་ཏང་བཀུག་ག་མཛད་དེ་ཏེ་བོ་ཡན་མ་བཅུག་པ་འགྲོ་བ་སེམས་ཅན་ཐམས་ཅད་ལ་ཕན་པའི་ཕྱིར་དུ་ཞགས་པ་བསྣམས་ཏེ་བསྡམས་ཏེ་མོལ་ཀྱག། འོ་ད་ཡང་ང་དག་ས་ང་ཏང་བསྟོད་པ་གཙུག་ནོར་རི་ན་ཏེ་གསུང་བ་མཛད་དུག་པ། ཕྱག་འཚལ་འགྲོ་བ་འགུགས་པའི་སྒྲོལ་མ། གཟི་བརྗིད་ཕུང་པོ་ཉི་མའི་སྟེང་ནས། པདྨའི་གདན་ལ་རོལ་པ་གཡས་བརྐྱང་། འགྱིང་བག་ནག་མོ་དབང་གི་ལས་མཛད། ཕྱག་འཚལ་དཔའ་མོ་བརྒྱད་ཀྱི་ཆ་བྱད། ཏེ་ནེ་མཚན་མོ་སྤྲིན་རུབ་མུན་པའི་མདོག། འོ་ད་མཚན་མོ་ཏེ་ནེ་ང་ཏང་མུན་ཐིབ་ཐིབ་ཙོགས་ཤིག་ད་པ་ནེ་སྨུག་ཐིབ་ཙོགས་ཤིག་སྐུ་མདོག་བཞུགས་ཏེ་ནོག་ག་ལ། ཤིན་ཏུ་འཇིགས་རུང་བདུད་དཔུང་། འོ་ད་ཤིན་ཏུ་འཇིགས་སུ་རུང་བའི་ཏེ་ནེ་སྐུའི་རྣམ་པ་ཡོད་ཅེས་པོ་ནི་ཏེ་ནེ་བདུད་ཀྱི་དཔུང་ཏེ་ནེ་ཟིལ་གྱིས་གནོན་པའི་རྟགས། ཏེ་ནེ་ནོར་གྱི་ཆར་འབེབས་པ་ཕོངས་པ། འོ་ད་ནོར་རི་ཆར་འབེབས་ཤེས་སི་ཕི་ཡ་ཏེ་ནེ་ང་ཏང་ཆར་འབེབས་ཏེ་ཏེ་ནེ་ཕོངས་པ་ང་ཏང་པ་བདེན་པའི་ཏེ་ནེ་ང་ཏང་ཟས་ཀྱི་ནོར་གྱི་ཅི་ཞིག་ཕོངས་ཏེ་ཡོད་ན་ཏེ་ཚང་མ་སེལ་མ། ཕྱག་འཚལ་ཡི་གེ་ཏེ་ནེ་ཧཱུྃ་གི་སྦྱོར་བ་ཟེར་ཏེ་ཕྱོགས་མཚམས་ཏེ་ནེ་ནམ་ན་གཟའ་ཆེན་བརྒྱད་འགུགས་ཟེར་ཏེ་ཞལ་གཅིག་ཕྱག་གཉིས་གཡས་པ་ལྕགས་ཀྱུ་ལ་གཡོན་པ་རོལ་སྦྱིན་ཞགས་པ་བསྣམས་པ་མོལ་ཏེ་ད་ཁོང་ནི་ཏེ་ནེ་དག་ས་ང་ཏང་རྗེ་བཙུན་འགྲོ་བ་འགུགས་པའི་སྒྲོལ་མ་དང་ཏེ་ནེ་ཕོངས་པ་ཐམས་ཅད་སེལ་བའི་སྒྲོལ་མའི་ཏེ་ནེ་ང་ཏང་ད་དག་ས་བསྟོད་པ་བོ། ཕྱག་འཚལ་ས་གཞི་སྐྱོང་བའི་ཚོགས་རྣམས། ཐམས་ཅད་འགུགས་པ་ནུབ་མ་ཉི་མ། ཁྲོ་གཉེར་གཡོ་བའི་ཡི་གེ་ཧཱུྃ། ཕོངས་པ་ཐམས་ཅད་རྣམ་པར་སྒྲོལ་མ་ཞུ་ཁན་ནི་ཏེ་ནེ་ང་ཏང་འགྲེལ་བཤད་ཙོགས་པོ་ད་ཏེ་ཟུག་ཞིག་ཡིན་འདུག། འོ་ད་ཏེ་ཀ་ནེ་ཏེ་ནེ་དག་ས་ང་ཏང་སློབ་དཔོན་ཅནྡྲ་གོ་མི་ཞུ་བ་ཅིག་ན་ད་ཨི་ཟུག་ག་ཙནྡྲ་གོ་མི་ཞུ་རུག་པ། ད་ཙནྡྲ་གོ་མི་བོ་ཏེ་ནེ་བདེན་པའི་ད་དག་ས་ང་ཏང་ནཱ་ལེནྡྲའི་པ་ཏེ་ནེ་མཆོག་ཏུ་གྱུར་བའི་ཏེ་ནེ་པ་ད་སྐྱེས་བུ་དམ་པ་ཏེ་ནེ་པཎྜི་ཏ་ཆེན་མོ་ཞིག་བཞུགས་ཏེ་ནོག་ཧ་ལ་ལེ། སྐྱོད་པ་སང་ད་ཅི་ཡོད་ཀྱག་ཟེར་ན་ད་ཁོང་དང་ཏེ་ནེ་འབྲེལ་ཏེ་ལོ་རྒྱུས་ཆེན་མོ་ཆུང་ཆུང་ཞིག་ཞུས་ན་ཏེ་ནེ་སྔོན་མ་སྔོན་མ་ཏེ་ནེ་ཨ་བི་ལེ་མ་རྒད་མོ་ཞིག་ངལ་བ་ཅན་ཞིག་ཡོད་ཀྱག་ཧ་ལ་ལེ། ད་ཏེ་ཨ་བི་ལེ་རྒད་མོ་ངལ་བ་ཅན་པ་ཏེ་ནེ་བུ་མོ་ཏེ་ནེ་མ་ལོ་ན་ཆུང་ཞིག་ན་ཆུང་མ་ཏེ་ནེ་མཛེས་མ་ཙོགས་ཤིག་ཡོད་ཀྱག་ཞུ་རུག་ཧ་ལེ། ཡིན་ན་ཡང་ད་ཏེ་ད་བུ་མོ་ད་ང་ཏང་ཁོ་ད་ཨ་བི་ལེ་དུན་ནེ་ད་བུ་མོ་སྔན་མ་རྒྱ་གར་རེ་ཡིན་ན་ཡིན་ནོག་ཧེ། ད་ཡུལ་རྒྱ་གར་ལ་ཡིན་ནོག་ཧ་ལེ། ཏེ་ནེ་ང་ཏང་བུ་མོ་བག་མ་བཏང་དགོས་པ་ལེ། འོ་ད་བག་མ་བཏང་ཅེས་སི་ད་ཁོ་དུས་ཚོད་ཙོགས་པོ་ལེབ་བ་ཅིག་ད་ཏེ་ནེ་འོ་ཏེ་བུ་མོ་ཆེན་མོ་ལྡན་ཏེ་ཏེ་ནེ་ཁོ་མ་མཛེས་མ་ཡོད་ཀྱག། ད་ཏེ་དུས་སུ་ཏེ་ནེ་ང་ཏང་ད་ཅི་ཡོད་ཀྱག་ཟེར་ན་བག་མ་བཏང་ང་ཅིག་བཏང་ན་ད་སྔན་མ་ང་ཏང་ལྟོས་ཟེར་མི་ར་ལེ་རག་ཐག་ཧ་ལ་ང་ཏང་ལ་དྭགས་པའི་ཞལ་ཏེ་ན་ཏེ་རག་ཐག་ཞུ་ནོག་པ། འོ་ཏེ་རག་ཐག་བཀལ་དགོས་ཟེར་ཀྱག་ལེ། ད་བུ་མོ་བག་མ་བཏང་ཏེ་མ་ནེ་ཏེ་ནེ་བུ་མོ་ཀ་ཟུག་ཞིག་ཡོད་ནང་ཏེ་ནེ་རག་ཐག་བཏང་རྒྱུ་མེད་ན་ཏེ་ནེ་བུ་མོ་ང་ཏང་བག་མ་ཁྱེར་ཁན་ཡོང་ང་མེད་ཀྱག། སྐྱོད་པ་ཨ་བི་ལེ་མ་ཏེ་ནེ་ངལ་བ་ཅན་ཅང་མ་ནེ་ཁོ་རང་འདོན་རྒྱུ་ཙོགས་ཤིག་མ་ནེ་ཁོ་རང་ནོར་ཅ་ལག་ཅང་མེད་པ་སང་མ་ཧྲན་ཏེ་ཏེ་ཨ་བི་ལེ་ད་མ་ནེ་ད་ཏེ་ནེ་བུ་མོ་ཨི་ཙམ་ལོ་ཆེན་མོ་སོང་སྟེ་ད་ཁོ་མ་ནེ་ཏེ་ནེ་བག་མ་བཏང་ང་ལ་ཏེ་ནེ་ནོར་དང་ཏེ་ནེ་མ་ནེ་རག་ཐག་མེད་མ་ཐུགས་སྐྱོ་མོ་སྐྱོད་ཀྱག་མོལ་འདུག། ཨ་བི་ལེ་མ་ཏེ་ནེ་ཚེར་ཀ་ཧྲན་ཏེ་ཡོང་བའི་དུས་ལ་ཏེ་ནེ་ཨ་བི་ལེ་ཅི་ཅོས་ཀྱག་ཟེར་ན་ཏེ་ནེ་ད་ཏེ་ན་ཁོ་རང་གྲོང་པའི་ཏེ་ནེ་གྲོང་ཚོའི་ནང་ད་སློང་མོ་སློང་ང་ཟེར་ན་ད་གཙང་ལ་སྐྱོད་ཀྱག་པ། ད་ཧ་ལ་ང་ཏང་ནོར་ད་པེ་ནེ་ཙོགས་ད་ཅི་གཙང་ལ་སྐྱོད་པ་སང་ཏེ་ནེ་ཏེ་ཀ་ནེ་མི་ཞིག་གིས་ཟེར་ཀྱག། ད་ཨ་བི་རང་ཏེ་ནེ་ཨི་ཀ་གཙང་ངིན་འདུག་ཏེ་ནེ་ཅང་ཕན་ཆེ་མིན། ཏེ་ནེ་ཨི་ནེ་ནཱ་ལེནྡྲ་སོང་ཧ་ལ་ལེ། ཏེ་ནེ་ནཱ་ལེནྡྲ་སོང་། ཏེ་རུ་ནཱ་ལེནྡྲ་ཏེ་ནེ་བདེན་པའི་ད་སློབ་དཔོན་མ་ནེ་ཏེ་ནེ་དྲག་པོ་ཞིག་བཞུགས་ཏེ་ཡོད་ཀྱག། ཏེ་སློབ་དཔོན་པོའི་ཏེ་ནེ་མ་ནེ་ཁོང་ནི་ཕྱག་ག་ནི་ཏེ་ནེ་མ་ནེ་ད་དག་ས་མ་ནེ་ནོར་དང་ཏེ་ནེ་མ་ནེ་ཏེ་ཟུག་མ་མང་པོ་ཡོད། ཏེ་ནེ་ཁོང་ང་ཏེ་ནེ་འོ་ཏེ་སློང་མོ་བརྒྱབ་ན་ཁོང་ལ་གཏོང་ཟེར་ན་ཏེ་ནེ་པ་ཀ་བཏང་ཅེས་ནོག། ཁོང་ཏེ་བྱང་ཆུབ་སེམས་དཔའ་ཙོགས་བཞུགས་ཏེ་ནོག་ཟེར་པ་སང་། ཏེ་ནེ་ཨ་བི་ནཱ་ལེནྡྲ་ཕྱོགས་སོང་ཀྱག་ཟེར་འདུག་པ་ལེ། ནཱ་ལེནྡྲ་སྐྱོད་ད་ཅིག་ན་ད་ནཱ་ལེནྡྲ་ཏེ་རུ་ཏེ་ནེ་བདེན་པ་པད་ད་གྲྭ་པ་ཁྲི་ཕྲག་མང་པོ་ཀྱག་པ། ད་སི་ཊུ་ཌེནཊ་ཧ་ལ་ཏེ་དུས་སློབ་སྦྱོང་མཛད་ཁན་ནི་ཏེ་ནེ་གྲྭ་པ་མང་པོའི་ཐོག་ནེ་ཏེ་ནེ་བདེན་པའི་དཔལ་ལྡན་ཟླ་བ་གྲགས་པ་ཞུ་ཁན་བོ་ད་བདེན་པའི་པཎྜི་ཏ་མཆོག་ཏུ་གྱུར་བ་ང་ཏང་རྒྱ་གར་གྱི་པཎ་ཆེན་ཅིག་ཨིན་ནོག་ལེ། ཏེ་ནེ་དཔལ་ལྡན་ཟླ་བ་གྲགས་པ་བཞུགས་ཏེ་ཀྱག་ལེ། ཏེ་ནེ་ཟླ་བ་གྲགས་པ་མཇལ་ཀྱག་ཟེར་འདུག་པ། ད་ཏེ་དུས་སུ་ཏེ་ནེ་དཔལ་ལྡན་ཟླ་བ་གྲགས་པ་ད་འོ་ཏེ་ནཱ་ལེནྡྲའི་ཏེ་ནེ་གཙུག་ལག་ཁང་ད་ང་ཏང་གཙུག་ལག་ཁང་ཟེར་ན་མ་མཐོ་རིམ་སློབ་གྲྭ་ཆེན་མོ་ནོག་པ། ད་ལེ་ད་ཏེ་ན་ཏེ་ནེ་བདེན་པའི་ནང་པའི་ཆོས་ཀྱི་སློབ་སྦྱོང་དང་ད་ཧ་ལས་ཤེས་ཏེ་ནེ་ང་ཏང་ད་རིག་པའི་གནས་ལྔ་ཙོགས་ད་འགྲུལ་ཏེ་འོ་ད་ཏེ་རུ་ཏེ་ནེ་དཔལ་ལྡན་ཟླ་བ་གྲགས་པ་ད་ཏེ་གསུང་བ་མཛད་འདུག། ད་ཏེ་ནཱ་ལེནྡྲའི་ཏེ་ནེ་ད་མ་ནེ་ད་ང་ཏང་དགེ་སྐོས་ཞུ་ན་ཡ་མ་ནེ་ད་སྟོར་གྱི་ད་དགེ་སྐོས་དང་ཏེ་ནེ་ཏེ་དགེ་འདུན་ཚང་མའི་འཚོ་བའོ་ད་ཁོང་ངི་ཅིག་ལྟ་རྟོག་ཅིག་མཛད་དེ་ཀྱག་མོལ་འདུག་པ། ཏེ་དུས་སུ་ཏེ་ནེ་ད་འབུལ་བ་མ་མང་པོ་ཏེ་ནེ་མ་ནེ་ད་དག་ས་ང་ཏང་ཕྱོགས་བཞི་ཏེ་ནེ་ཏེ་ན་ང་ཏང་གྲོང་པ་ཕྱོགས་གཡས་གཡོན་ཚག་ག་ཕེབས་ཏེ་ཏེ་ནེ་འབུལ་བ་རྒྱ་ཆེན་པོ་ཁོང་ནི་ཕྱག་ན་ཡོད་ཀྱག་འདུག་པ། ཨིན་ན་ཡང་ཏེ་ནེ་ཨ་བི་ཏེ་ནེ་ཅི་ཡོད་ཀྱག་ད་ཏེ་དཔལ་ལྡན་ཟླ་བ་གྲགས་པས་ཏེ་ནེ་ང་ད་ཅིག་ས་ལ་ནོག་ཧ་ལ་ད་ངའི་ནོར་ཟེར་ནའང་ཡ་ཅི་ཏོང་ད་ཏེ་དུས་སུ་པེ་ནེའང་ཨིན་འགྲོ་ད་མང་ཆེ་ནོར་ཅིག་དུས་ཤིག་ས་ལ་ནོག་སོམ་སྟེ་རེ་བ་མཛད་དེ་དཔལ་ལྡན་ཟླ་བ་གྲགས་པ་ཞུས་པ། ཏེ་ནེ་ཏེ་དུས་སུ་ཏེ་ནེ་དཔལ་ལྡན་ཟླ་བ་གྲགས་པ་ཧ་ལ་ལེ་ད་དཔལ་ལྡན་ཟླ་བ་གྲགས་པ་དག་ས་ང་ཏང་གྲུབ་ཐོབ་80འི་ཏེ་ནེ་ཅིག་གི་ནང་ཡོད་དེ་ནོག། ད་དཔལ་ལྡན་ཟླ་བ་གྲགས་པ་ཟེར་ན་གྲུབ་ཐོབ་80འི་གྲངས་ལའང་ཡོད་དེ་ནོག་པ། ཏེ་ནེ་དཔལ་ལྡན་ཟླ་བ་གྲགས་པ་ཞུས་པ་སང་ཏེ་དཔལ་ལྡན་ཟླ་བ་གྲགས་པས་ཏེ་མོལ་ཀྱག། ང་ནི་གྲྭ་པ་གྲྭ་རྐྱང་ཅིག་ཨིན། ངའི་ལག་ནི་ཅང་མེད་ཟེར་ཧ་ལ་ལེ། ང་ཨ་བི་ལེ་ར་བཏང་ཅེས་སི་ཕི་ནི་ཅང་མེད། ངའི་ལག་དག་ས་ཙམ་ཞིག་ཡོད་ཁན་བོ་ནི་ཏེ་ནེ་དགེ་འདུན་ཀུན་ནི་ཨིན་ནོག་ཧ་ལ་ལེ། ངའི་ནི་མེན། འི་དགེ་འདུན་ཚང་མའི་འཚོ་བའི་དོན་དག་ཟེར་པ་སང་ཏེ་ནེ་ཨ་བི་ལེ་ར་ད་དགེ་འདུན་ནི་ཏེ་ནེ་མ་ནེ་སྐོར་རང་སྐྱོད་ད་ནོག། ཏེ་ནེ་དགེ་འདུན་ལ་ཕུལ་ཁན་རྐྱང་ཀ་ནོག། ཏེ་བོ་ཏེ་ནེ་མ་ནེ་སྡིག་པ་ཆེན་པོའང་ཡོང་ཅེས་ནོག། ཏེ་ནེ་ང་ཏེ་ནོར་ཅ་ལག་ཀ་ང་དབང་མེད་ཧ་ལ་ལེ། ཡུ་འི་ཚང་མ་ཏེ་ནེ་དགེ་འདུན་ཀུན་ནི་ཕི་ཨིན་ནོག་ཞུ་ཡ་ཅིག་ན། ཏེ་ནེ་ཏེ་ནའང་ད་པད་ཨ་བི་ལེ་རེ་བ་རྒྱབ་སྟེ་ཡོང་ཁན་བེ་ཞག་སྟེ་དཔལ་ལྡན་ཟླ་བ་གྲགས་པས་འོ་ད་ཏེ་ནའང་ངེ་རང་སྐྱོད་ན་ཨ་ནེ་གྲྭ་ཤག་ཅིག་ཆུང་ཆུང་ཅིག་ཙོགས་ཤིག་མཇལ་འདུག་ག། འོ་ཏེ་གྲྭ་ཤག་པེ་ནང་སྐྱོད། ཏེ་ནའང་ཏེ་ནེ་ཡང་ཏེ་ནེ་བདེན་པའི་ད་མཁས་པ་ཆེན་པོ་ཡང་པཎྜི་ཏ་ཞིག་བཞུགས་ཏེ་ཁོང་ང་ཏེ་ནེ་སལ་ཞུས་ཟེར་ཏེ་ཁོང་འོ་ཏེ་གྲྭ་ཤག་ཕྱོགས་ཀ་ལམ་བཅུག་སོག་ལེ། ད་ཏེ་གྲྭ་ཤག་ཕྱོགས་ཀ་མ་ནེ་ཁང་པ་ཆུང་ཆུང་ཅིག་ཧ་ལ་ལེ། ཀ་བོའི་ནང་ང་ཏེ་ནེ་མ་ནེ་ཁང་པ་ཆུང་ཆུང་ཅིག་པ་ད་གྲྭ་ཤག་ཆུང་ངུན་ཅིག་ཡོད་པ་སང་འོ་ད་ཏེ་ནང་ང་ཏེ་ནེ་དག་ས་སློབ་དཔོན་ཏེ་ནེ་ཅནྡྲ་གོ་མི་བཞུགས་ས་བོ་ཨིན་ཚུག་ཧ་ལ་ལེ། ཀ་བོ་ཅནྡྲ་གོ་མི་ཡ་ང་ཏང་དགེ་བསྙེན་ཟླ་བའང་ཞུ་ནོག། ཡ་བཙུན་པ་ཟླ་བའང་ཞུ་ཅེན་པ་དག་ས་ཅནྡྲ་གོ་མི་བདེན་པའི་ད་པ་ཡང་རྣལ་འབྱོར་པ་ཞུ་ནང་ད་གྲུབ་ཐོབ་ཞུ་ནང་ད་མཁས་པ་ཆེན་པོ་ཞུ་ནང་པཎྜི་ཏ་ཞུ་ནང་ཏེ་ནེ་དག་ས་ངས་ང་ལ་འོ་ཏེ་ཅནྡྲ་གོ་མི་ཞིག་ང་ལ་ངས་ཞུ་བ་མེད་ར། འོ་ཏེ་ཏེ་ནེ་སློབ་དཔོན་ཅནྡྲ་གོ་མི་ཡ་ཏེ་སྐུ་མདུན་ལ་ཕེབས་ཏེ་ཏེ་ནེ་ཨ་བི་ལེ་ཏེ་ནེ་ད་བདེན་པའི་ཏེ་ནེ་ང་མ་ནེ་འི་ཟུག་རེ་བ་ཞིག་ཁུར་ཏེ་ཡོངས་ཏེ་ཟེར་ཏེ་ད་བུ་མོ་འི་ཟུག་ག་ཨིན་ང་ནོར་ཅང་མེད། ཏེ་ནེ་བུ་མོ་འི་ཟུག་ག་ལུས་ཏེ་ཡོད་མོལ་ཏེ་ད་ཅིག་རེ་བ་ཁུར་ཏེ་ཏེ་ང་ད་སློབ་དཔོན་ཅནྡྲ་གོ་མི་ཡ་ཞུ་བ་ཅིག་ནང་པད་ཏེ་ནེ་པད་གད་མོ་ཨིན་ཁན་བེ་ཞག་སྟེ་ཨ་བི་ཏེ་ནེ་པད་བདེན་པའི་ད་སེམས་མེད་ན་པད་ཏེ་ནེ་བདེན་པའི་ད་རེ་བ་དང་ཏེ་ནེ་མ་ནེ་པད་ཅིག་ཁུར་ཏེ་སྐྱོད་ཁན་བེ་ཞག་སྟེ་ཏེ་ནེ་སློབ་དཔོན་ཟླ་བ་གྲགས་པ་པད་སེམས་མེད་ན་ཐུགས་རྩེར་སྐྱོད་ཀྱག་མོལ་འདུག་པ། ད་ང་ཅང་བཏང་རྒྱུ་མེད། ཏེ་ནེ་ཨ་བིའི་མདུན་ལ་ལེབ་བ་ཅིག་ཡ་ཨ་བི་ལེ་རང་གཟིགས་ནང་པེ་ན་ཨ་བིའི་ཅབ་ཨ་མ་གད་མོ་ནང་པེ་ན་ཆ་ཅིག་ན་ཁོ་རང་ནམ་ཆེ་སེ་ན་བཟའ་ཞིག་དང་ཏེ་ནེ་གཟིམ་མལ་ཞིག་ཙོགས་ཤིག་མ་ནེ་ཅང་མེད་ཚུག། ཅང་མེད་ད་ཅིག་ན་བདེན་པའི་པད་ཨ་བིའི་ཧང་ཧ་ལས་ཏོག་པ། ད་ཨི་ཡུ་ཏེ་ནེ་དག་ས་དཔལ་ལྡན་ཟླ་བ་གྲགས་པའི་སང་ཏེ་ནེ་མ་ང་ཡང་པད་ཁོ་རང་ནང་ཆུང་ཆུང་ཅིག་གྲྭ་ཤག་ཙོགས་ཤིག་ཨིན་ན་བཞུགས་ཏེ་ཡོད་པ་སང་ད་ཅང་མི་རུག་ཟེར་ཏེ་ཨ་བི་པད་སེམས་པ་ཕམ་པོ་སོང་ཏོ། ཏེ་ནེ་ཏེ་བོ་ཏེ་ནེ་དག་ས་ཅནྡྲ་གོ་མི་སློབ་དཔོན་ཆེན་པོ་ཅནྡྲ་གོ་མི་ཏེ་ནེ་མཁྱེན་ཏོག་ལེ། མཁྱེན་ན་ཅིག་ན་ཏེ་ནེ་སློབ་དཔོན་ཅནྡྲ་གོ་མི་སེམས་མེད་ན་པད་མ་ནེ་སེམས་པ་པད་སྐྱོ་ལང་ལང་ཕེབས་ཏེ་ཏེ་ནེ་སློབ་དཔོན་ཅནྡྲ་གོ་མི་ཏེ་ནེ་བཞུགས་སའི་ཏེ་ནེ་ཏེ་ན་གྲྭ་ཤག་ཙོགས་སེ་རྩིག་པའི་ཀ་ནེ་ཏེ་ནེ་རྗེ་བཙུན་སྒྲོལ་མའི་ཏེ་ནེ་སྐུ་ཞིག་བཞེངས་ཏེ་ཡོད་ཚུག། ད་ཨིན་ན་ཝལ་ང་ཏི་ཟེར་ན་ཅིག་ག་ཁོ་རང་པེན་ཊིང་ཙོགས་ལ་ཏེ་ཀ་བཞེངས་ཏེ་ཡོད་ཚུག། ཏེ་ནེ་རྗེ་བཙུན་དག་ས་ང་ཏང་སློབ་དཔོན་ཅནྡྲ་གོ་མི་པད་ཏེ་ནེ་མ་ནེ་རྗེ་བཙུན་སྒྲོལ་མ་གསོལ་བ་པད་ བཏབ་པ་མཛད་དོ། ཅི་ཞུ་ན་རྗེ་བཙུན་སྒྲོལ་མ་ང་ལའང་མཚམས་མཚམས་མ་ཞལ་གཟིགས་ཡོང་ཚུགས་ག་ལེ། ཙནྡྲ་གོ་མི་ཡ། ཏེ་ནེ་ཞལ་གཟིགས་ཡོང་ཅིག་པད་རྗེ་བཙུན་སྒྲོལ་མ་སྙིང་ནེ་གསོལ་བ་བཏབ་ཏོག་ག་ལེ། གསོལ་བ་བཏབ་པ་ཅིག་ནང་བདེན་པའི་ད་ཨ་བི་ད་མ་ནེ་ཏེ་ཀ་ཨ་བི་ཧྲན་ཏེ་ངུས་ཏོག་ག། ད་ང་མ་ནེ་ངའི་བུ་མོ་ལུས་ཤེས་སོང་ཅང་ང་སུ་ཞིག་ཡང་རོགས་ཤིག་མ་ཐོབ་ཟེར་ཏེ་ཨ་བི་པ་ཏེ་ཀ་ངུ་ཡ་ཅིག་ན་ཏེ་ནེ་སློབ་དཔོན་ཙནྡྲ་གོ་མི་ཐུགས་པོ་མ་ཧྲན་ཏེ་ཕམ་མ་མཛད་དེ་ཏེ་ནེ་རྗེ་བཙུན་སྒྲོལ་མ་གསོལ་བ་བཏབ་པ་ཅིག་ན་བན་ཅིག་ཡ་རྗེ་བཙུན་སྒྲོལ་མས་བདེན་པའི་པད་ཁོང་རང་ཏེ་ནེ་དབུ་རྒྱན་དང་སྙན་རྒྱན་དང་མགུལ་རྒྱན་དང་པད་རྒྱན་ཆ་ཚང་མ་ཕུད་དེ་སློབ་དཔོན་ཙནྡྲ་གོ་མི་ཡ་སལ་ལ་མཛད་དོ། ཨ་ཅིག་ཡང་ནེ་ལེ་ལབ་རིས་ཡང་ནེ་རྗེ་བཙུན་སྒྲོལ་མ་པད་དངོས་སུ་ཕེབས་ཏེ། ཏེ་ནེ་རྗེ་བཙུན་སྒྲོལ་མས་པད་རྒྱན་ཆ་ཚང་མ་ཕུད་ད་མཛད་དེ་སློབ་དཔོན་ཙནྡྲ་གོ་མི་ཡ་སལ་ཏོ། ཏེ་ནེ་སློབ་དཔོན་ཙནྡྲ་གོ་མི་ཏེ་ནེ་ད་བདེན་པའི་འོ་ཏེ་རྗེ་བཙུན་སྒྲོལ་མས་ཏེ་ནེ་པད་རྒྱན་ཆ་ཚང་མ་ཏེ་ནེ་འོ་ཏེ་ཨ་བི་རྒད་མོ་ལེ་ཨ་བི་རྒད་མོ་བ་སལ་ཏོ་ག་ལེ། སྐྱོད་ད་ཅིག་ཏེ་ནེ་ཏེ་ཀ་ནེ་ཨ་བི་རྒད་མོ་པད་དགའ་ཐག་ཆོད་དེ་པད་ཁོ་རང་མ་ནེ་ག་དང་སྐྱིད་པོ་ཐད་པའི་ངང་ནེ་ཏེ་ནེ་ཨ་བི་ལོག་སྟེ་སྐྱོད་དེ་ཏེ་ནེ་ཁོ་རང་བུ་མོ་ཏེ་ནེ་དག་ས་ཅི་ག་ཅི་ཤོག་འོ་ད་བུ་མོས་ཏེ་ནེ་བག་སྟོན་ཙོགས་མཛད་དོ། འོ་ད་ཏེ་ཀ་ནེ་ཏེ་ནེ་སྟིང་ནེ་ཏེ་ནེ་རྗེས་སུ་དག་ས་ང་ཏང་ནཱ་ལེནྡྲའི་ནང་ང་འོ་ཏེ་རྗེ་བཙུན་སྒྲོལ་མའི་རྒྱན་ཆ་ཚང་མ་ཕུད་དེ་སློབ་དཔོན་ཙནྡྲ་གོ་མི་ཡ་སལ་ལ་ཅིག་ན་དག་ས་སློབ་དཔོན་ཙནྡྲ་གོ་མི་བཞུགས་སའི་ཏེ་ནེ་དག་ས་འོ་ཏེ་གྲྭ་ཤག་པའི་ནང་ཏེ་ནེ་སྒྲོལ་མ་རྒྱན་མེད་མ་བཞུགས་ཏེ་རྒྱན་ཆ་མེད་ཀ་ནེ་སྒྲོལ་མ་བཞུགས་ཏེ་ཏེ་ནེ་རྒྱན་ཆ་ཚང་མ་རོབ་ཨ་བི་རྒད་མོ་སློབ་དཔོན་ཙནྡྲ་གོ་མི་ཡ་རྗེ་བཙུན་སྒྲོལ་མས་སལ་ལ་མཛད་པ་སང་ཏེ་ནེ་རྗེ་བཙུན་སྒྲོལ་མ་རྒྱན་ཆ་མེད་ཁན་སྐྱོད་དོ། རྒྱན་ཆ་མེད་ཁན་སྐྱོད་ད་ཅིག་ན་འོ་ད་ཕྱིས་སུ་ཏེ་ནེ་དག་ས་ནཱ་ལེནྡྲའི་ནང་ང་ཏེ་ནེ་སྟིང་ནེ་ཏེ་ནེ་འོ་ཏེ་དག་ས་སློབ་དཔོན་ཙནྡྲ་གོ་མི་བཞུགས་སའི་འོ་ཏེ་རྩིག་པའི་ཀ་ཏེ་ནེ་སྒྲོལ་མའི་སྐུ་བོ་ཏེ་ནེ་སྒྲོལ་མ་རྒྱན་མེད་མ་ཟེར་ཏེ་ཏེ་ནེ་རྒྱན་ཆ་མེད་ཁན་ནི་སྒྲོལ་མ་ཟེར་ཏེ་ཏེ་ནེ་དེང་སང་བར་དུའང་ད་ང་ཏང་བསོད་ནམས་ཀྱི་དབང་གིས་ང་ཏང་མཇལ་མ་མཇལ་ལ་ཀྱག་ཏེ་འོ་ཏེ་ནེ་བཞུགས་ཏེ་ཡོད་མོལ་ཏེ་ཏེ་ཟུག་མོལ་དུག་པ། འོ་ད་བདེན་པའི་ཏེ་ནེ་ང་ཏང་རྗེ་བཙུན་སྒྲོལ་མ་ཏེ་ནེ་ང་ཏང་གསོལ་བ་སྨོན་ལམ་བཏབ་ན་ད་ཀ་ཟུག་ཞིག་རག་ད་བདེན་པའི་ཏེ་ནེ་བདེན་པ་ད་དངོས་གྲུབ་སལ་ལ་མྱུར་པོ་ད་རྗེ་བཙུན་སྒྲོལ་མ་ཞུ་ན་ཏེ་ནེ་ཚེའི་ལྷ་ནི་ཏེ་ནེ་ཨིན་ནོག་ཧ་ལ་ལེ། ཏེ་ནེ་ཡོན་ཏན་གྱི་ལྷ་ནི་ཏེ་ནེ་ཨིན་ནོག་ཧ་ལ་ལེ། ཏེ་ནེ་ང་ཏང་དངོས་གྲུབ་ཀྱི་ལྷ་ནི་ཏེ་ནེ་ཨིན་ནོག། སྐྱོད་པ་སང་མ་རྗེ་བཙུན་སྒྲོལ་མའི་ནང་ཏེ་ནེ་ད་ང་ཏང་གསོལ་བ་སྨོན་ལམ་བཏབ་ན་བདེན་པ་ཏེ་ནེ་མ་ནེ་ཅི་བསམ་དོན་དུ་འགྲུབ་པའི་ཏེ་ནེ་ང་ཏང་ཏེ་ཟུག་ག་ཏེ་ནེ་པ་ཏེ་ནེ་ང་ཏང་མ་ནེ་དུས་མ་ཡུན་ཐུང་ངུན་ཅིག་ནང་ཏེ་ནེ་སྒྲོལ་མའི་དངོས་གྲུབ་ཐོབ་ཅེས་མ་ནེ་ང་ཏང་ཏན་ཏན་ཡོད་དེ་ནོག། འོ་ད་ཏེ་སྟིང་ནེ་ཏེ་ནེ་ད་རུང་ང་ཏང་ཡང་ཏེ་ནེ་འཇིགས་པ་བརྒྱད་ཞུ་ཁན་ཏེ་ནེ་ཏེ་ཚང་མ་ཚིར་ཚིར་ལ་ཡོད་ཀྱག། ད་ཏེ་ན་ཙོགས་ལ་ཏེ་ནེ་བདེན་པའི་ད་རྗེ་བཙུན་སྒྲོལ་མ་ཁོང་རང་ད་ཨི་ཟུག་ག་ཏེའོ་གསུང་ང་མཛད་དུག་ག། སྒྲོལ་མ་108ཡོད་མོལ་དུག་ག་ལེ། སྒྲོལ་མ་བརྒྱ་དང་སྐུ་གཟུགས་108ལ་སྤྲུལ་ཏེ་ཡོད་མོལ་དུག་ག། ཏེའོ་བསྡུས་ས་ལ་ཅིག་ན་ཏེ་ནེ་ང་ཏང་སྒྲོལ་མ་21གི་ན་ཏེའོ་བསྡུས་ས་ན་འཇིགས་པ་བརྒྱད་སྐྱོབ་མ་ཞུ་ཁན་དང་ཏེ་ནེ་མ་ནེ་ད་ཏེ་ཚང་མ་བསྡུས་ཏེ་ག་ཅིག་ན་ཏེ་ནེ་སྒྲོལ་མ་གཉིས་སི་ནང་ང་དག་ས་སྒྲོལ་མ་ཏེ་ནེ་ང་ཏང་ཡིད་བཞིན་འཁོར་ལོ་དཀར་མོ་དང་ཏེ་ནེ་དག་ས་ང་ཏང་སེང་ལྡེང་ནགས་ཀྱི་སྒྲོལ་མ་ཞུས་ཏེ་ད་སྒྲོལ་མ་ལྗང་ཁུ་གཉིས་ཀྱི་ནང་ང་ཏེ་ནེ་པ་བསྡུས་སྐྱོད་དེ་ཀྱག་མོལ་དུག་ག་ལེ། འོ་ན་ད་ཏེ་ནེ་བདེན་པའི་རྗེ་བཙུན་སྒྲོལ་མའི་ཏེ་ནེ་སྐུའི་ཆ་བྱད་དང་རྣམ་པ་དང་ཏེ་ཚང་མ་བདེན་པའི་ད་ཕྱག་བཞི་པ་དང་ཕྱག་གཉིས་པ་དང་ཕྱག་དྲུག་པ་དང་ཏེའོ་ཙོགས་པ་ཏོ་ཏེ་108མ་ནེ་རྗེ་བཙུན་སྒྲོལ་མའི་སྐུ་གཟུགས་ཀྱི་རྣམ་པ་འདྲ་མི་འདྲ་ཏེ་ཚོ་ཕྱག་མཚན་ཡོད་མོལ་དུག་པ། འོ་ད་འོ་ཏེ་ཚང་མ་ཏེ་ནེ་ང་ཏང་ད་རྗེ་བཙུན་སྒྲོལ་མ་གསོལ་བ་སྨོན་ལམ་བཏབ་ན་ད་འོ་ཙམ་ཞིག་ཨིན་ནོག། ད་དེ་རིང་ངི་ཨི་ཙམ་ཞིག་མ་ནེ་མེན། ཏེ་ནེ་ཐུགས་རྗེ་ཆེ། ད་ཡང་ཨི་ཀ་ནེ་ང་ཏང་ཏེ་ནེ་འཕྲོས་པོ་ཏེ་ནེ་ཐོ་རེ་ཤོ་ལོ་ཀ་ཏེ་ནེ་ང་ཏང་12པོ་དང་མཉམ་པོ་ཡང་ང་ཏང་ཏེ་ནེ་རྣམ་ཐར་རྗེ་བཙུན་སྒྲོལ་མའི་རྣམ་ཐར་ལོ་རྒྱུས་ཆུང་ཆུང་ཅིག་ཁུར་ཏེ་མཇལ་ཨིན། དེ་རིང་ཨི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།